ຊື້ນ້ຳມາຝາກທີມງານຊ່າງພີ່ນ້ອງ. ນີ້ ໄປຊື້ນ້ຳມາ ໂອອິຊິສາມ ໄວຕາມິວສອງ ນ້ຳແດງໜຶ່ງເນາະ. ອັນນີ້ນົມຊິໄປໃຫ້ພໍ່ໃຫຍ່ເລີນກັບແມ່ເຖົ້າມາ ກັບຂະໜົມ ໃຫ້ຊ່າງເພິ່ນເນາະ. ຖາມເພິ່ນວ່າຢາກຫຍັງເນາະ. ຄັນນ້ຳຊົງຮ້ານແສງເພິ່ນວ່າກິນລະມື້ນະເນາະ. ມື້ຊືນ ມື້ວານນີ້ ຊື້ມາໃຫ້ເພິ່ນກິນແລ້ວພີ່ນ້ອງ ນ້ຳຊົງ ກໍເລີຍບໍ່ຢາກ ມັນຫວານຫຼາຍ ແລ້ວມັນກໍເຢັນໂພດເນາະ. ເພິ່ນກໍເລີຍວ່າຂໍເປັນອັນນ້ຳອັນນີ້ເນາະ ຂໍເປັນນົມກັບອັນນີ້ພີ່ນ້ອງ ຊ່າງຂໍ ເອົາ ຈັດໃຫ້ພີ່ນ້ອງ ຢາກໂຕໃດກໍຊິຊື້ໃຫ້ກິນເນາະ ຕາມໃຈຊ່າງ. ອັນນີ້ນະ ຊື້ນົມໃຫ້ເນາະ ພໍ່ໃຫຍ່ເລີນລາວມັກກິນນົມ ຂະໜົມ. ໄປພີ່ນ້ອງ ລົງໄປເບິ່ງວ່າຊ່າງຮອດໃສແລ້ວເນາະ. ມາເບິ່ງຊ່າງພີ່ນ້ອງ ຮອດໃສແລ້ວ ຂຶ້ນໂຄງໃກ້ຊິແລ້ວແລ້ວບັດນີ້. ໂອ້ ມື້ນີ້ອ້າຍຫວຽດມາລະໄວເນາະ ອ້າຍຫວຽດຂຶ້ນເອງ ມື້ນີ້ຍົກໂຄງພີ່ນ້ອງ. ໄດ້ນ້ຳມາແລ້ວ ຂອງເຈົ້າສະຕິງ. ທາງພີ້ ອ້າຍລາວເອົາໄວຕາມິວ ເອົາເຈນັ້ນ ໄວຕາມິວ ຮັບປະກັນເຢັນທຸກຂວດ. ອັນຜູ້ເທິງໆນີ້ໂຍນຂຶ້ນເລີຍບໍ່? ກຳລັງຕັ້ງເສົາ. ຊ່າງ ອັນເປີດຕູ້ລຳໂພງບໍ່? ຖືວ່າໄວຢູ່ເດ້ພີ່ນ້ອງ ໄວເຕີບເນາະ. ໂອອິຊິລາວກະ ເອົາຍື່ນໃຫ້ກັນເລີຍລະ. ເດ້ນົມ ອ້າຍຫວຽດລາວເອົານົມ ສອງຄົນ ສາມຄົນ ເຈົ້າເອົາອັນໂອອິຊິ. ໄວ້ ອັນໂອອິຊິນີ້ໂຍນເລີຍ. ເຂົ້າມາຊ່ວງບ່າຍພີ່ນ້ອງ ຫັ້ນເຫັນບໍ່? ເອົາໄວຕາມິວນະໂຍນ ຈັ່ງໃດກໍໂຍນໂລດ. ບໍ່ຍາກ ບໍ່ຍາກລາວວ່າ ເຫຼືອແຕ່ຕັ້ງເສົາຂຶ້ນເນາະ. ເສົາທາງຂອບສູງກວ່າທາງກາງບໍ່? ອໍ ເຫັນຄັກຂະໜາດ. ເຮັດຄົນລະພະແນກພີ່ນ້ອງ. ພະແນກລຸ່ມກໍຈອດຕໍ່ເຫຼັກ ພະແນກເທິງກໍຕໍ່ດັ້ງ ຕໍ່ເສົາ. ເຈົ້າຫຼາຍຄົນກໍບໍ່ຍາກພີ່ນ້ອງ ເຮັດຄົນລະພະແນກເຮັດ. ຈອດ ຜູ້ຕັດກະຕັດພີ່ນ້ອງ. ເຈົ້າຈອດເສົາໃຜເສົາມັນເລີຍ ຈອດຄົນລະເສົາເລີຍພີ່ນ້ອງ ເບິ່ງນີ້ ເຈົ້າເຮັດມືອາຊີບ ຈອດເສົາໃຜເສົາມັນເລີຍ ວັດລະດັບຂອງໃຜຂອງມັນ ວັດລະດັບຄັກແນ່ເນາະ ເຫັນບໍ່ ທາງຫຼັງຂຶ້ນດັງເລີຍເດ້ ຂຶ້ນຂ້າງໜຶ່ງນະ ເຈົ້າກໍຊິໄລ່ຂ້າງໄປທີລະຂ້າງ. ເປັນໃດພີ່ນ້ອງ ເລີ່ມເປັນຮູບເປັນຮ່າງຂຶ້ນແລ້ວ ຄືຢູ່ບໍ່ເນາະ? ບອຍວ່າພໍເຮັດແລ້ວ ແລ້ວພໍເພື່ອມຸງຫຼັງຄາອັນນັ້ນອັນນີ້ ບອຍຮູ້ສຶກວ່າພໍດີເນາະ ຮູ້ສຶກວ່າເລີ່ມແບບເຂົ້າຮູບເຂົ້າຮ່າງຂຶ້ນ ຮູ້ສຶກວ່າງາມຂຶ້ນຢູ່ ບອຍວ່າໃດພີ່ນ້ອງ ພີ່ນ້ອງວ່າແນວໃດ ຄືຢູ່ບໍ່? ຄືບໍ່ພີ່ນ້ອງ? ພໍດີເຂົ້າກັບເຫຼັກສີດຳ. ບໍ່ຍາກ ບໍ່ຍາກ ຫັກຈາກຄ່າແຮງຫັ້ນແຫຼະ. ເວົ້າຫຍອກລາວພີ່ນ້ອງ. ຢ້ານຊຸມເຈົ້າຮ້ອນແດດ ກໍເລີຍຊື້ນ້ຳມາໃຫ້. ໃຄແຕ່ມັນລົມເນາະ ໃຄແຕ່ມັນອາກາດໜາວມື້ນີ້. ຈອດເຫຼັກ ເພື່ອຊິຈອດຕິດກັນກໍບໍ່ແມ່ນງ່າຍເດ້ພີ່ນ້ອງ ຕ້ອງເບິ່ງລະດັບອີກ ບໍ່ໃຫ້ເຫຼັກມັນສ່ຳກັນ ເຫຼັກມັນຄົດມັນໂຄ້ງ ບໍ່ແມ່ນຊິຈອດໃສ່ແລ້ວຈອດເນາະ. ເຂົາເຈົ້າວັດລະດັບໃຫ້ເຫຼັກມັນຕົງກັນອີກ ວັດແລ້ວກໍຈອດຕິດກັນໃຫ້ມັນຊື່ ບໍ່ໃຫ້ມັນໂຄ້ງມັນຄົດນະພີ່ນ້ອງ. ນີ້ເຂົາເຈົ້າຈອດ ນັ້ນແຫຼະ ບອຍ ຈັ່ງວ່າຊ່າງ ຄັນບໍ່ຊຳນານນີ້ບໍ່ໄດ້ພີ່ນ້ອງ ເຮັດງານກ່ຽວກັບຫຼັງຄານີ້ກໍບໍ່ແມ່ນເຮັດງ່າຍເນາະ. ຕ້ອງຄົນມີປະສົບການ ມີຄວາມຮູ້ເຮັດເນາະ. ກໍແມ່ນຄືເຮົາຜູ້ບໍ່ແມ່ນຊ່າງນີ້ ກໍຄືຊິວັດລະດັບ ກໍວັດບໍ່ຢາກຊື່ຊ້ຳ ຢ້ານໄດ້ຈອດຫາກໄປເລີຍ. ສະຫຼຸບມື້ນີ້ພີ່ນ້ອງ ເພື່ອຄ່ຳເຂົາເຈົ້າກໍຊິຂຶ້ນໂຄງນີ້ລະ. ອີກປະມານບໍ່ຫຼາຍມື້ກໍແລ້ວ ຂຶ້ນໂຄງຊື່ໆ ພີ່ນ້ອງ ໜ້າຊິໄດ້ມຸງຫຼັງຄາເນາະ. 74 ສອງມິນ. 74 ສອງມິນ. ມາແວ່ເຂົ້າສວນພີ່ນ້ອງ ມາເບິ່ງຕູບນ້ອຍທາສີເນາະ. ໄດ້ຍິນວ່າພໍ່ໃຫຍ່ເລີນທາສີໝ່ອງທ່ຽງນີ້ລະ ມື້ນີ້ເພິ່ນທາສີເບິດເລີຍເນາະ. ສະຫຼຸບສີຫຍັງພີ່ນ້ອງ ມາເບິ່ງ ເຫັນບໍ່ ສີຫຍັງ? ແລ້ວລະບໍ່ທາສີ? ໃກ້ແລ້ວພີ່ນ້ອງ. ກຳລັງທາສີ ສະຫຼຸບພີ່ນ້ອງ ສະຫຼຸບໄດ້ສີຂາວເດີຈ້າ. ສະຫຼຸບຂ້ອຍທາສີຂາວເນາະ. ຂ້ອຍຢາກໃຫ້ມັນເຂົ້າກັນກັບເຮືອນເນາະ. ເຮືອນທີ່ຊິເຮັດນີ້ກະສີຂາວ ສີຄຣີມເນາະ ບໍ່ໄດ້ຂາວແບບນີ້ດອກ ແຕ່ຊິເອົາເປັນສີຄຣີມ ກໍເລີຍມັນຊິໄດ້ເຂົ້າກັນເລີຍກັບເຮືອນຊີ້ນະພີ່ນ້ອງ. ແບບວ່າສີດຳຮູ້ສຶກມັນມືດໄປເນາະ ສີເທົານີ້ຢ້ານມັນຫາຍາກແໝ ເທົາແບບສີອ່ອນທີ່ FC ເພິ່ນສົ່ງມານະ ຄືຊິຫາຍາກ. ສ່ວນຫຼາຍມັນຢາກມີເທົາກໍຄືເທົາດຽວຈັ່ງຊີ້ນະ. ທາງໃຫຍ່ ແມ່ນ ມັນ ແບບນີ້ນະບໍ່ຄ່ອຍມີດອກ. ໄປເບິ່ງໃນຮ້ານນີ້ ສ່ວນຫຼາຍດຳກໍຄືດຳຈັ່ງຊີ້ນະ ຂາວກໍຄືຂາວຈັ່ງຊີ້ນະ ຂາວອ່ອນແບບກໍບໍ່ມີຊີ້ນະພີ່ນ້ອງ. ຄັນເຮົາທາສີເທົາ ແບບຄັນເທົາເຂັ້ມມັນຂີ້ຮ້າຍເນາະ. ກໍເລີຍໄດ້ສີຂາວຈ້າພີ່ນ້ອງ ສະຫຼຸບເນາະ. ນີ້ໄດ້ອັນນີ້ມາຝາກ ອັນສອງເຖົ້າເພິ່ນຊື້ນົມມາໃຫ້ກັບຂະໜົມ. ຂອບໃຈ ຂອບໃຈ. ສາວເລີນລາວມັກກິນນົມພີ່ນ້ອງ. ອໍ ລຳ ເປັນຈັ່ງໃດພີ່ນ້ອງ ສີຂາວງາມບໍ່? ສີເພິ່ນໄດ້ທາສ້າງ ແຕ່ວ່າ ທາແຕ່ສີ ແຕ່ວ່າບໍ່ໄດ້ສີທາສ້າງ ແຕ່ວ່າ ເລີ່ມສີທາສ້າງບໍ່? ໃກ້ແລ້ວ ນີ້ເດີ ເບິ່ງເດີພີ່ນ້ອງ ສີທາສ້າງແລ້ວເດີ ນີ້ບໍ່ແມ່ນຊ່າງທາສີ. ນີ້ ນີ້ຍັງເຫຼືອທາເບິດແລ້ວພີ່ນ້ອງ ຍັງເຫຼືອແຕ່ທາລຳກັບທາໃນບ່ອນໂຄງທີ່ນີ້ເນາະ ມັນບໍ່ຫຼາຍ. ອັນນີ້ບ່ອນຕັ້ງນັ່ງພີ່ນ້ອງນີ້ ອັນນີ້ຄືບ່ອນນັ່ງເນາະ ໃສ່ເຊື້ອລາທາງເທິງພີ້ ໃສ່ທາງເທິງ. ງານລະອຽດພີ່ນ້ອງ ທາສີ ສີຂາວ ພໍມາທາແລ້ວຮູ້ສຶກວ່າຫຸ່ງງາມຢູ່ເດ້ພີ່ນ້ອງ. ນີ້ກໍບ່ອນນັ່ງເນາະ ໃສ່ແປ້ນນັ່ງເອົາ ແປ້ນນີ້ກໍຊື້ສີມາຮຽບຮ້ອຍແລ້ວ ທາໃສ່ແລ້ວກໍທາກ່ອນຈຶ່ງໃສ່ກໍໄດ້ ເພາະວ່າຊິເຮັດແບບຫຼົບມຸມພີ່ນ້ອງ. ໄອ້ແປ້ນນີ້ໃສ່ແບບຄືໃສ່ຕຽງນອນຫັ້ນນະ ເຮົາຊິໃສ່ໃຫ້ມັນພໍດີແປະໂສ້ເຫຼັກນີ້ເດ້ ແບບວ່າແປ້ນມາປູໃສ່ແລ້ວກໍພໍດີກັບເຫຼັກຈັ່ງຊີ້ນະ ແລ້ວກໍໃຫ້ມັນເຫັນເຫຼັກແນວນີ້ເດ້ ໃຫ້ມັນພຽງກັບເຫຼັກເລີຍຊີ້ ແບບວ່າໃສ່ແບບນີ້ເລີຍເນາະ ງ່າຍ. ເຮົາໃສ່ແປ້ນແບບນີ້ກໍບໍ່ໄດ້ເຮັດແບບນີ້ນະ ບໍ່ໄດ້ຍາກຍິງເດ້ເນາະພໍ່ເຖົ້າ ປູເລີຍບໍ? ຍິງເດ້ເນາະ. ຍິງພີ່ນ້ອງ. ຮະ? ເອົາໄວ້ແຕ່ເຊົ້າແລ້ວ ເພາະມັນຂັນກັນຊື່ໆ ແລ້ວກໍໃສ່ຕະໜ່າງມັດເອົາ. ເອົາໄວ້ແຕ່ເຊົ້າ ໃຫ້ເອົາອອກແຕ່ນ້ຳຜັກຈັບ. ຕາຍຫ່າ. ເອົ້າ ມຶງຊິຄິດຍາກຫຍັງ? ມຶງອອກເສົາ ກູອອກຕະໜ່າງ. ເອີ ແລ້ວບາດນີ້ກູຊິຈ້າງຕາຈ້ອຍມາມັດໃສ່ເດ້. ອໍ ມັດໃສ່ຫຼັກຮົ້ວນີ້. ຕະປູແຕ່ວ່າຕອກໄວ້. ແຕ່ລາວລົງ ແຕ່ລາວລົງໄປຕັດອັນໄມ້ ອັນໄມ້ນັ້ນເດ້. ອໍ ໄມ້ສະໄພເດ້ ມາເຮັດຂາວບົນມັນເດ້. ເດ້ ມັນມີຂາວຢູ່ເດ້ ຕື່ມໃສ່ບໍ່ຫຼາຍ. ໂອ້ຍ ມີຂາວ ບໍ່ໃສ່ຫຍັງເນາະ ຕອກໃສ່ອັນນັ້ນກໍໄດ້. ບໍ່ໃສ່ຂາວທະ. ມັນບໍ່ຢາກແໜ້ນຕິ? ໂອ້ ມັນພັງຈັກອັນປີແລ້ວນີ້ນະ ມັນພັງ ພັງໃສ? ຈາກອັນຝົນຕົກພຸ້ນ ຄືໄດ້ວ່າຍາມຝົນພຸ້ນ. ເອີ ນີ້ ແມ່ນຕິ ມັນບໍ່ແໜ້ນບໍ່ຊະ? ຈັກແລ້ວເຮີ້ຍ ຫາດຶງແຮງແທ້ບໍ່ ອັນລວດນະ ມັນບໍ່ໄດ້ດຶງໂທ ຄັນເຮົາບໍ່ຍາກເຮັດເຮືອນກັບເຮັດອັນນີ້ນະ ເຮົາຈັດແລ້ວ ສຳລັບຮົ້ວນະ ປູນນັ້ນ ຄັນວ່າຖ້າມັນມີເງິນກ່ອນ ແລ້ວເຮືອນກ່ອນ ເຮົາຊື້ຢູ່ດອກ ສຳອອກຄັນເຮັດຢູ່ດອກ. ເພາະວ່າຍັງຊິໄດ້ຊື້ເສົາເຮັດເຮືອນອີກ ຍັງຊິຊື້ຂອງເຮັດເຮືອນໂຕນີ້ອີກ ເພາະວ່າເຮືອນຢູ່ບ້ານກໍຈັກຊິເບິດເທົ່າໃດ ຍັງບໍ່ຈັກ ຫຼາຍເຮືອນໂພດ ດຽວມັນຊິບໍ່ແລ້ວຈັກຢ່າງ. ນີ້ດອກ ສາທຸ ສາທຸ ສົມພອນປາກ ເອີ ສາທຸ 12 ລ້ານ ໃຫ້ກູສັກລ້ານໜຶ່ງ. ໂອ້ຍ ຄັນເຮົາຖືກ 12 ລ້ານ ເຮົາໃຫ້ເຈົ້າລ້ານໜຶ່ງໂລດ. ເປັນພະຍານໄປໂລດ ໃຫ້ລາວລ້ານໜຶ່ງ. ຂຶ້ນໄດ້ເດີ ຊິບອກ ເອີ ສາທຸ ຄັນຖືກ ພີ່ນ້ອງເປັນພະຍານໂລດ. ອັນຂ້ອຍຖືກ 12 ລ້ານ ຂ້ອຍໃຫ້ແມ່ເຖົ້າລາລ້ານໜຶ່ງ. ພໍດີລາວເຮັດເຮືອນເລີຍ. ຈື່ໄວ້ ສາທຸ ຂໍໃຫ້ຖືກ ສາທຸນຳກັນ. ເຮັດເຮືອນ 2 ລ້ານ. ອໍ ຊິອອກໃສ່ລ້ານໜຶ່ງ ລ້ານໜຶ່ງກໍເອົາໄວ້ໃຫ້ຜູ້ຊາຍແຍງ. ໂອ້ຍ ຄິດຕົວລະ. ເອົ້າ ສາທຸ ພີ່ນ້ອງ ນີ້ວັນທີເທົ່າໃດວະ ເລກອອກ? ມື້ນີ້ວັນທີ 5 ທີ 6 ທີ 8 ທີ 8 ທີ 9 ມັນຈ້ຳໃຫ້ 49 ຄືວ່າທາງທ້າຍ. ໂອ້ຍ ກໍຖືມາກັນ ເອົາໄປໂລດລ້ານໜຶ່ງຫຍັງວະ. ເປັນພະຍານໄວ້ໂລດພີ່ນ້ອງ ໃຫ້ແມ່ເຖົ້າມາລາລ້ານໜຶ່ງ. ໂອ້ຍ ກະເທີຍເຖົ້າມາແຕ່ໃສ? ບໍ່ ເຈົ້າເປັນໃຜບໍ່? ໂອ້ຍ ຍັງບໍ່ທັນໄດ້ຖືກຊ້ຳ ຖືກແຕ່ 12 ລ້ານເນາະ ເອົາໄປໂລດແຫຼະລ້ານໜຶ່ງ ເຮົາກໍເຫຼືອ 11 ຍັງຫຼາຍ. ຢ້ານແຕ່ບໍ່ຖືກພີ່ນ້ອງ ຄັນຖືກມາກໍຊິໃຫ້ລາວເລີຍຊະລ້ານໜຶ່ງ ໃຫ້ລາວໄດ້ເຮືອນເລີຍນີ້ ພໍດີລາວແລ້ວເຮືອນນີ້. ເຈົ້າວ່າງາມຢູ່ສີຂາວ. ແມ່ນ ພໍດີຕັດກັບສີຜິວກູເລີຍ. ເຂົ້າກັນເລີຍ ອຳລຳ. ຂ້າງໃນເດີ ຂ້າງໃນ. ເຮົາຄົນດຳ ເຮົາຕ້ອງເອົາສີຂາວ. ຄົນດຳບໍ? ອັນນີ້ກໍມອງພໍ່ໃຫຍ່ເລີນມານັ່ງພິງ. ຈັກໃຜແຫຼະ ຈັກໃຜຊິພິງແຫຼະ. ໂອ້ຍເນາະ ເຮົາຍ່າງລົງໄປຫັ້ນລະ ລ້ຽວຂຶ້ນມາລະພິງ ຂະໜາດມັນທົ່ງໜ້ອຍດຽວເລີຍນະ. ຕະກີ້ວ່າບໍ່ໄດ້ຢາກຖົມອັນນັ້ນຫຼາຍ ມັນປັບລະດັບທາງພຸ້ນມັນສູງກວ່າຢູ່ແລ້ວ ກໍເລີຍມັນເລີຍຖົມຫຼາຍນີ້. ຄັນແມ່ນເຮົາກໍຊິບໍ່ໄດ້ຖົມຫຼາຍປານນີ້ດອກ ມັນທາງເຈົ້າມັນສູງນັ້ນແຮງ. ຄືວ່າຈະສັ່ງຕາໜ່າງມາ ຢູ່ນັ້ນປະມານຫົກກອບບໍ? ອໍ ພວກນີ້ນະ ປູກມະເຂືອ ດຽວຊິມາມ້າງດອກ ເຂືອນະ ໄກ່ມັນນຳເບິດແລ້ວ. ໄກ່ ຂ້ອຍເພີ່ມ ຂ້ອຍຍັງວ່າຈະເພີ່ມໃສ່ພຸ້ນນັ້ນໃຫ້ມັນ ດຽວຊິມ້າງອອກດອກ. ຄັນບໍ່ເຈົ້າຈ້າງໃຜເຮັດ ຕາຈ່ອຍ ແລ້ວກໍລາວໃສ່ລາວລົງທໍ່ຢູ່ຫັ້ນເລີຍ ທາງເຂົ້າສອງທໍ່ ໃສ່ຢາງລະສົນ. ນີ້ແຫຼະພີ່ນ້ອງເນາະ ເລາະເຂົ້າບ້ານແລ້ວກໍອອກບ້ານບາດນີ້ ດຽວລໍຕິດຕາມເບິ່ງພີ່ນ້ອງເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຫຼັກໆພື້ນຖານກໍໄດ້ແລ້ວ ຄົນລະຕູບ ຄົນລະຕູບ. ດຽວຕໍ່ໄປຊິມີຫຍັງເກີດຂຶ້ນ ພີ່ນ້ອງລໍຕິດຕາມເບິ່ງເນາະ ແຕ່ວ່າມີແນ່ນອນ. ໄປແລ້ວພີ່ນ້ອງ ສະບາຍດີ.